ສະບາຍດີ ສະບາຍດີ ສະຫວັດດີພີ່ໆ FC ເບິດທຸກຄົນເດີ້. ສະບາຍດີກັນຕອນບ່າຍເນາະທຸກຄົນ. ນະຕອນທີ່ນ້ອງຫຼຽງຖ່າຍຄລິບວິດີໂອນີ້ຢູ່ກໍຄືຕອນບ່າຍ 2 ແລະ ພີ່ໆ FC ທາງບ້ານຮັບຊົມຄລິບວິດີໂອນີ້ກັນຕອນຈັກໂມງ ຄອມເມັນບອກນ້ອງຫຼີໄດ້ເດີ້ເນາະ. ສຳລັບເລື່ອງລາວທີ່ນ້ອງຫຼີເອງຊິເອົາມານຳສະເໜີໃນຄລິບວິດີໂອນີ້ທຸກຄົນ ເປັນຄລິບທີ່ນ້ອງຫຼີເອງໄດ້ຮັບຈາກພີ່ໆທາງຝັ່ງໄທເນາະ ເພິ່ນໄດ້ສົ່ງມາໃຫ້ເນາະ. ໂອ້ ນ້ອງຫຼີເອງກໍຕ້ອງຂໍຂອບຄຸນຫຼາຍໆ ເພາະວ່າຖ້າເພິ່ນບໍ່ສົ່ງມາໃຫ້ນະ ນ້ອງຫຼີເອງບໍ່ຮູ້ເລີຍວ່າມີຄລິບວິດີໂອນີ້ ມີເລື່ອງລາວແບບນີ້ເນາະ ເພາະວ່າບໍ່ຂຶ້ນຟີດຂອງນ້ອງຫຼີເລີຍເນາະທຸກຄົນ. ແລ້ວພໍນ້ອງຫຼີເອງໄດ້ເຂົ້າໄປເບິ່ງກໍ ໂອ້ ເປັນເລື່ອງທີ່ນ້ອງຫຼີເອງຄວນເອົາມານຳສະເໜີສຸດໆເລີຍ ເປັນຕາເອົາມາຊ່ວຍເຜີຍແຜ່ສຸດໆເລີຍເນາະທຸກຄົນເນາະ. ເນື່ອງຈາກວ່າເປັນເລື່ອງທີ່ດີງາມນະ ທີ່ໄທລາວເຮົາມີຕໍ່ກັນຊີ້ນະທຸກຄົນ. ຊຶ່ງເລື່ອງທີ່ນ້ອງຫຼີເອງເວົ້າເຖິງກໍຄື ຄຸນໝໍເນາະ ຄຸນໝໍທີມແພດຈາກໂຮງພະຍາບານສິລິລາດເນາະທຸກຄົນ ຈາກປະເທດໄທ ເພິ່ນໄດ້ເຂົ້າມາລາວເນາະ 90 ຄົນເນາະ ມາຊ່ວຍເຫຼືອຜູ້ປ່ວຍຜູ້ຍາກໄຮ້ເນາະທຸກຄົນເນາະ ແບບຟຣີເລີຍເນາະ ຊຶ່ງເປັນໂຄງການຂອງໂຮງພະຍາບານສິລິລາດເພິ່ນເນາະທຸກຄົນເນາະ ໂຮງໝໍມິດຕະພາບເນາະທຸກຄົນ. ຊຶ່ງນ້ອງຫຼຽງກະໄດ້ເຂົ້າໄປເບິ່ງຄລິບໜ້ອຍໜຶ່ງແລ້ວເນາະທຸກຄົນ ປາດ ຄວາມຄົນລາວເພິ່ນດີໃຈນະ ຈົນໄຫ້ທຸກຄົນ ໄຫ້ເນາະ. ແລ້ວຜູ້ປ່ວຍໄຫ້ ທາງ ເພິ່ນເອີ້ນວ່າອີ່ຫຍັງ ພີ່ພະຍາບານເນາະ ພີ່ຄຸນໝໍກະໄຫ້ນຳທຸກຄົນ. ປາດ ນີ້ແຫຼະເນາະ ຄົນທີ່ໄຫ້ນະ ຄົນທີ່ໃຫ້ກັບຄົນທີ່ຮັບນະເນາະທຸກຄົນເນາະ ເພິ່ນດີໃຈ ດີໃຈທັງຜູ້ໄດ້ ແລະກະທັງຜູ້ໄດ້ຮັບເນາະທຸກຄົນ. ແລະນ້ອງຫຼຽງກະຂໍເປັນສ່ວນໜຶ່ງໃນການຊ່ວຍນຳສະເໜີຄລິບວິດີໂອນີ້. ນ້ອງຫຼຽງຕ້ອງບອກກ່ອນເລີຍວ່າ ນ້ອງຫຼຽງຊິບໍ່ໄດ້ເອົາຄລິບທັງໝົດມານຳສະເໜີເນາະທຸກຄົນເນາະ. ສິ່ງທີ່ນ້ອງຫຼຽງຊິເອົາມານຳສະເໜີເປັນພຽງສ່ວນໜຶ່ງຂອງຄລິບວິດີໂອເທົ່ານັ້ນ. ຖ້າຜູ້ໃດຢາກເບິ່ງຄລິບເຕັມ ສາມາດໄປເບິ່ງທີ່ຊ່ອງໄທລາວທູເກເຕີໄດ້ເນາະທຸກຄົນ. ຊຶ່ງພີ່ເພິ່ນກະຊິເປັນຖ່າຍພາບ ໂອ້ ຫຼາຍອັນຫຼາຍແນວ ໂຄງການໄທລາວເຮົາທີ່ເປັນມິດຕະພາບທີ່ດີຕໍ່ກັນເນາະ ເລື່ອງລາວຫຼາຍໆຢ່າງ ນິໄສຄົນລາວ ເພິ່ນໄດ້ຖ່າຍທອດຫຼາຍແຮງເນາະທຸກຄົນເນາະ ສາມາດໄປຕິດຕາມເພິ່ນໄດ້. ໂອເຄ ດຽວເຮົາໄປເບິ່ງຄລິບວິດີໂອກັນເນາະທຸກຄົນ ແລ້ວເຮົາຄ່ອຍມາເວົ້າມາລົມກັນອີກເທື່ອໜຶ່ງ. ບໍ່ແນ່ໃຈວ່າເບິ່ງຄລິບວິດີໂອນີ້ແລ້ວຊິນ້ຳຕາໄຫຼໄປນຳເພິ່ນບໍ່ເນາະທຸກຄົນ. ດຽວເຮົາໄປເບິ່ງຄລິບພ້ອມກັນເນາະ. ໂອ້ ຫາຍແລ້ວ ມາເບິ່ງຄລິບກັນທຸກຄົນ. ຫາຍແລ້ວພີ່ ຫາຍແລ້ວເນາະ ດີໃຈ ຮູ້ສຶກວ່າມີບຸນເນາະ. ນີ້ແໝ ຄວາມປຶ້ມແມ່ນນະ ຄຸນໝໍ ພະຍາບານແໝ ນ້ຳຕາໄຫຼໄປພ້ອມໆກັນເລີຍນະ. ຜົມໄມ່ໄດ້ກ່ຽວຂ້ອງເລີຍນະ ຜົມກໍແບບ ຮູ້ສຶກດີໃຈແທນລູກເຂົາເນາະ. ไม่น่ากันเลยนะ จะบ่จือเลย. ข่าวดีลาวและไทยครับ ตอนนี้ผมอยู่ที่โรงหมอมิตรภาพนครหลวงเวียงจันทน์ สปป ลาวนะครับ และเมื่อเช้านี้เองครับ นั่นคือทีมแพทย์ ทีมคุณหมอ ทีมพยาบาล จากโรงพยาบาลศิริราชนะครับ เข้ามาร่วมกับคุณหมอโรงหมอมิตรภาพนะครับ ร่วมกันผ่าตัดให้กับผู้ป่วยคนลาว ร่วม 52 คน 80 ข้อด้วยกัน ຢູ່ໃສເນຍ ຢູ່ແຂວງໄຫນ? ຢູ່ຈຳປາສັກ. ໂອ້ ມາຈຳປາສັກເລີຍ. ໄປທຸກທີ່ທີ່ປາກເຊ. ໂອ້ ມາເຖິງນີ້ເລີຍ. ໂດຍ. ໂອ້ ຍ່າງກັບປາກເຊໄດ້ເລີຍເດີ້. ໂອ້ຍ ສອງເຄສເລີຍ ສອງຂ້າງເລີຍ. ແລະນີ້ຄືຄົນໄຂ້ນະຄັບ ທີ່ໄດ້ຮັບການຜ່າຕັດແລ້ວນະຮະ ແລ້ວເຮົາຫວັງຢ່າງຍິ່ງເລີຍນະຄັບ ນັ້ນຄືມື້ອື່ນເນຍ ຄຸນໝໍບອກວ່າຈະໃຫ້ໄດ້ຍ່າງໄດ້ແລ້ວ ເດີນໄດ້ແລ້ວເນາະ. ແລະຄາວນີ້ໄດ້ຮັບການຜ່າຕັດແລ້ວ ຮູ້ສຶກເປັນແນວໃດ? ດີໃຈ ຮູ້ສຶກວ່າມີບຸນເນາະ. ເປັນການເຕັມໃຈ ເປັນກຳລັງໃຈເນາະ ດີໃຈ. ໂອ້ ຫາຍແລ້ວ ຫາຍແລ້ວພີ່ ຫາຍແລ້ວເນາະ. ສຸດຍອດເລີຍຄັບ ແຂງແຮງ. ນີ້ແໝ ຄວາມປຶ້ມແມ່ນນະ ຄຸນໝໍ ພະຍາບານແໝ ນ້ຳຕາໄຫຼໄປພ້ອມໆກັນເລີຍນະ. ຜົມໄມ່ໄດ້ກ່ຽວຂ້ອງເລີຍນະ ຜົມກໍແບບ ຮູ້ສຶກດີໃຈແທນລູກເຂົາເນາະ. ไม่น่ากันเลยนะ จะบ่จือเลย. ຫາຍແລ້ວ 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 ດີໃຈແລ້ວ ຍິ້ມ ຍິ້ມ ຍິ້ມ. ມີຫ້ອງໃດໃຫ້ເບິ່ງອີກບໍ່? ຕ້ອງຂອບຄຸນນີ້ ຕ້ອງຂອບຄຸນພະຍາບານ ຮ່ວມກັນຮັກສາຂໍ້ເຂົ່າ ຂໍ້ສະໂພກ ໃຫ້ກັບຜູ້ປ່ວຍຄົນລາວ ລວມ 52 ຄົນ 80 ຂໍ້ດ້ວຍກັນ. ນີ້ຄືເປັນໂຄງການໜຶ່ງໃນໂຄງການຕາມລອຍພະສາສະດາຄັບ ຫຼື Love for Humanity by ສິລິລາດ Orthopedic ຄັບ. ໂຄງການນີ້ເກີດຂຶ້ນມານານມາກແລ້ວນະຄັບ. ປະເທດລາວເປັນປະເທດທີສີ່ຄັບ. ກ່ອນໜ້ານີ້ທາງທີມໝໍສິລິລາດເນີ້ຍ ກໍໄດ້ໄປທີ່ປະເທດສີລັງກາ, ເນປານ, ພູຕານນະຄັບ ແລະ ປະເທດທີສີ່ນັ້ນຄືປະເທດ ສປປ ລາວຄັບ. ແລະ ນີ້ຄືຄວາມຮັກແພງກັນລະຫວ່າງໄທກັບລາວ. ຄວາມຮູ້ສຶກ ໂອ້ ວ່າດີໃຈຫຼາຍເນາະ ທີ່ວ່າຜ່າຕັດມາແລ້ວມັນກໍດີຂຶ້ນປົກກະຕິ ບໍ່ເຈັບບໍ່ປວດນະ. ພູມໃຈທີ່ສຸດທີ່ທ່ານໝໍໃຫ້ຄວາມປິ່ນປົວບົວລະບັດໃຫ້ເຮົາເປັນພະຍາດຫາຍຂາດໄດ້ຫັ້ນນະເນາະ ດີໃຈທີ່ສຸດເລີຍເດີ. ไม่ใช่เพียงแค่ทำให้ผู้ป่วยสามารถหายได้เดินได้นะครับ แต่เหนือสิ่งอื่นใดนั่นคือการถ่ายทอดเทคโนโลยี ฝีมือ ประสบการณ์ ให้กับคุณหมอทั้งสองประเทศได้เรียนรู้ซึ่งกันและกัน ถ่ายทอดเทคโนโลยีให้กับคุณหมอทาง สปป ลาว ได้การรักษาวิธีการใหม่ มีคนไข้บางคนที่ซับซ้อนมากๆ อันตราย ทั้งในด้านการผ่าตัดของเขาไม่สามารถดูแลได้ เราส่งมอบข้ามโขงเลยครับ มาถึงศิริราชนะครับ ข้ามแม่น้ำโขง เพราะเราเป็นเพื่อนบ้านกัน เราส่งมอบให้ดีที่สุด และก็ปลอดภัยที่สุดที่เราทำให้กันได้นะครับ จริงนะครับ สิ่งที่เราแบ่งปันไปเนี่ย หัวใจเราก็จะเติมเต็ม มีพลัง และเราก็จะเห็นอะไรได้สวยงาม แล้วเราก็ก้าวหน้ามากยิ่ງขึ้น ເຈັບຂໍ້ເຂົ່າ ເຈັບຂໍ້ເຂົ່າ ເຈັບມາກໄໝ? ເຈັບມາກ ເດີນໄມ່ໄຫວ ເຫັນໜ້າຄຸນປ້ານັ່ງຢູ່ກໍແບບວ່າເຈັບຫຼາຍ ເຈັບຫຼາຍ ລຸກຂຶ້ນກໍໄມ່ໄຫວ ແລ້ວເດີນກໍໄມ່ໄຫວ ເດີນບໍ່ໄຫວເລີຍ ທົ່ວໄປນີ້ເດີນບໍ່ໄດ້ເລີຍ ເດີນບໍ່ໄດ້ ເປັນຂ້າງ กี่ข้างอะ? ເປັນເຈັບນີ້ໜັກ ນີ້ເບົາໆ ນີ້ຄຸນໝໍເຂົາເຈົ້າແບບວ່າຂຽນເອົາໄວ້ແລ້ວເນາະ ວ່າຈະຕ້ອງທຳຕົງນີ້ ແລ້ວຄຸນປ້າຈະຕ້ອງຜ່າຕັດເມື່ອໃດ? ພรุ่ງນີ້ ມື້ອື່ນ ອໍ ແລ້ວມື້ອື່ນນີ້ຈະໄດ້ຮັບການຜ່າຕັດແລ້ວເນາະ ມື້ອື່ນຈະຫາຍແລ້ວ ເມື່ອກີ້ເຫັນຄຸນໝໍບອກວ່າ ເມື່ອກີ້ຜົມເຫັນນະຮະ ຄຸນໝໍບອກວ່າວັນນີ້ເຂົາເຈົ້າຜ່າຕັດແບບຄົນແລກ ເດີນໄດ້ແລ້ວ ດຽວຜົມຈະໄປຖາມວ່າຄົນແລກເດີນໄດ້ແລ້ວ ແລ້ວຄຸນໝໍບອກວ່າວັນທີ 7 ເປັນວັນປິດ ທຸກຄົນກໍຈະເດີນໄດ້ ຄ່ະ ສາທຸ ໂຄງການຕາມຮອຍພະບໍລົມສາສະດານະຄະ ຂອງໂຮງພະຍາບານສິລິລາດ ກໍຖືວ່າເປັນໂຄງການທີ່ດີມາກນະຄະ ເປັນໂຄງການທີ່ສ້າງຄວາມສຳພັນທີ່ລຶກຊຶ້ງຂຶ້ນລະຫວ່າງປະຊາຊົນຂອງທັງສອງປະເທດນະຄະ ແລ້ວກໍເປັນໜຶ່ງໃນໂຄງການຄົບຮອບ 75 ປີການສະຖາປະນາຄວາມສຳພັນທາງການທູດໄທລາວດ້ວຍນະຄະ ທາງສະຖານທູດກໍຫວັງເປັນຢ່າງຍິ່ງວ່າຈາກໂຄງການນີ້ກໍຈະຕໍ່ຍອດໄປສູ່ໂຄງການອື່ນໆ ທີ່ຈະສານຄວາມສຳພັນລະຫວ່າງສອງປະເທດໃຫ້ລຶກຊຶ້ງຍິ່ງຂຶ້ນຕໍ່ໄປຄ່ະ ກໍຂໍຂອບພະຄຸນທຸກໆທ່ານນະຄະ ທີ່ໄດ້ມີສ່ວນໃນການທຳໃຫ້ໂຄງການນີ້ປະສົບຄວາມສຳເລັດດ້ວຍດີຄ່ະ ຂອບພະຄຸນຄ່ະ ຂອບມົກຂອບໃຈນຳທ່ານໝໍທຸກໆຄົນທີ່ປິ່ນປົວບົວລະບັດໃຫ້ ຂອບໃຈຫຼາຍໆ ວ່າໃຫ້ຜູ້ອື່ນນັ້ນ ຜູ້ຈິມາຜ່າຕໍ່ ບໍ່ໃຫ້ຢ້ານໃຫ້ກົວເດີ ສູ້ໆ ເຂັ້ມແຂງ ຜ່າແລ້ວກໍດີຫາຍຂາດເລີຍ ປານປິດທິມເດີ. ຮູ້ສຶກດີໃຈມາກໆ ຂອບຄຸນທີ່ໂຄງການ ຄຸນພະຄຸນເຈົ້າ ຄຸນຫຼວງປູ່ຄຸ້ມຄອງ ຂໍໃຫ້ຫາຍໄວໆ ຂອບຄຸນນະ ສາທຸ ນຳຄຸນປ້າ ຂໍໃຫ້ຫາຍໄວໆນະຄັບ. ແນວໃດ ເປັນອະໄລມາ? ເປັນສະໂພກທັງສອງກ້ຳເລີຍ ສອງຂ້າງເລີຍຫວາ? ໂດຍ ສອງຂ້າງເລີຍ. ແລ້ວເປັນຍັງໄງ ເດີນມາໄດ້ຫວາ? ເດີນໄດ້ຢູ່ ແຕ່ວ່າມັນເດີນບໍ່ນັ້ນນະ ບໍ່ຄັກຫັ້ນນະ. ແລ້ວຢູ່ແຂວງໄຫນເນຍ? ຢູ່ນະຄອນຫຼວງນີ້ແຫຼະ. ອາດຈະໃສ່ອັນນັ້ນ ສະໂພກຂ້າງໆແຫຼະ. ໂດຍ ຢ້ານບໍ່? ສອງສາມ ໂອ້ຍ ກະມີຄວາມຮູ້ສຶກກະຢາກຢ້ານຫັ້ນ ແຕ່ວ່າຄວາມຢາກດີນີ້ແມ່ນຕ້ອງເອົາຄວາມມັນຢາກດີກ່ອນ ຂົ່ມຄວາມຢ້ານຫັ້ນເນາະ. ໂດຍ ແຕ່ຈິງໆແລ້ວຮູ້ບໍ່ວ່າມັນບໍ່ຢ້ານເລີຍ? ບໍ່ຢ້ານນະ. ທີ່ໄທເນຍ ເຂົາເຈົ້າເຮັດມາລວມປະມານ 20-30 ປີແລ້ວ ໂຮງພະຍາບານສິລິລາດນະ ເຂົາເຈົ້າເຮັດມາເປັນແບບເປັນພັນໆໝື່ນໆລາຍ ກໍດີໝົດເລີຍ. ໂດຍ ໂຊກດີມາກ ໂຊກດີເລີຍເນາະ ແບບນີ້ເນາະ ແບບຫຼາຍປີປານນີ້ເນາະ ອັນຮູ້ຄວາມຮູ້ສຶກກໍດີໃຈທີ່ສຸດໆເລີຍ ທີ່ອັນນັ້ນນະ ມາຊ່ວຍນະ ຄົນໄທນະ ຂອບໃຈຄົນໄທຫຼາຍໆ. ອໍ ທ່ານໝໍບອກວ່າຈະມາຜ່າຕັດໃນໂຄງການໂຕນີ້ ເພິ່ນມີການຊ່ວຍເຫຼືອ ໂດຍ ຄືມີຄວາມຍິນດີ ເພາະວ່າກໍຢາກດີ ຈຶ່ງຄ່ອຍຕັດສິນໃຈມາຜ່າຕັດໂຄງການ. ບໍ່ຢ້ານ ເພາະວ່າຢາກດີ ຕັດສິນໃຈສູງວ່າ ເພິ່ນມາໃຫ້ຄວາມໝັ້ນໃຈໃນການໃຫ້ກ່ຽວກັບຄຳແນະນຳໃນຂອງກ່ອນເພິ່ນຊິເລີ່ມໂຄງການນີ້ ເພິ່ນກະມາໃຫ້ຄວາມໄວ້ວາງໃຈ ແລ້ວກະມາໃຫ້ທີ່ປຶກສາທີ່ດີ ແລ້ວກໍເພິ່ນໄດ້ມາປະເມີນຄົນເຈັບ ກ່ອນເພິ່ນຈະຜ່າຕັດ ແລ້ວກະໃຫ້ສັກກະຍະພາບແກ່ຄົນປ່ວຍໄທຢູ່ໃນລາວນີ້ມີຄວາມໝັ້ນໃຈ ກະເຮັດໃຫ້ຜູ້ປ່ວຍຫຼາຍໆຄົນມີຄວາມຢ້ານກົວຫັ້ນ ເກີດມີຄວາມວິຕົກກັງວົນໜ້ອຍ ແລ້ວກະຫຼາຍໆຄົນກະຕັດສິນໃຈຜ່າຕັດດ້ວຍຄວາມຍິນດີ ແລ້ວກະດີໃຈທີ່ວ່າມີໂຄງການດີໆມາຊ່ວຍປະຊາຊົນລາວ ກະຂໍຂອບໃຈທາງການນຳຂອງປະເທດໄທ ແລະ ລາວ ທີ່ວ່າຮ່ວມມືຊ່ວຍພວກເຮົາໃນຄັ້ງນີ້ ເຈົ້າ ຂອບໃຈ. ຂອບໃຈ. ແລະ ນີ້ເອງນະຮະ ຄືເປັນຜົນທີ່ມີຄວາມຮູ້ສຶກວ່າມັນໄມ່ໄດ້ໜ້າກົວຢ່າງທີ່ຄິດ ຜ່າຕັດເສັດຮ້ອຍແລ້ວກໍຍ່າງໄດ້ເລີຍ. ຜ່າຕັດມື້ເຊົ້ານີ້. ແລ້ວເປັນແນວໃດ ຕອນນີ້ຮູ້ສຶກເປັນແນວໃດ? ຜ່ານການຜ່າຕັດກໍຮູ້ສຶກວ່າມັນໄຄຂຶ້ນຫຼາຍ. ແຕ່ຕອນນີ້ຍ່າງໄດ້ບໍ່? ຍ່າງໄດ້ ເພາະວ່າດັອກເຕີກໍຄືມາຈາກໄທ ເພິ່ນພາຍ່າງ. ອໍ ຍ່າງມາແລ້ວເລີຍ. ແມ່ນແຫຼະ. ຕອນນີ້ບໍ່ລົບກວນໃຫ້ຍ່າງເນາະ ພັກຜ່ອນເນາະ ຢາກໂຊຫວາ. ໂອ້ งี้ແສດງວ່າມື້ອື່ນກໍຍ່າງກັບບ້ານແລ້ວຕິ? ຂຶ້ນກັບວ່າດັອກເຕີເພິ່ນຈະໃຫ້ເຫດຜົນ ຮູ້ສຶກວ່າດີຂຶ້ນ ເພາະວ່າມາເບິ່ງເຮົາຍ່າງເບື້ອງຕົ້ນ ແລ້ວກໍຮູ້ສຶກວ່າມັນດີຂຶ້ນຫຼາຍ ມັນແຕກຕ່າງກັບກ່ອນເຮົາຜ່າຕັດ ຢ້ານ ແຕ່ວ່າກໍໄດ້ຮັບກຳລັງໃຈຈາກແພດໝໍທັງສອງຝັ່ງ ຝັ່ງໄທ ແລະ ຝັ່ງລາວ ເພິ່ນໃຫ້ເຫດຜົນວ່າບໍ່ຕ້ອງຢ້ານ ຖືວ່າມີກຳລັງໃຈຂຶ້ນ. ແລ້ວຕອນນີ້ຢາກຈະບອກໄງກັບຜູ້ປ່ວຍຜູ້ອື່ນບ້າງ? ແຕ່ວ່າກໍຢາກໃຫ້ຜູ້ປ່ວຍທຸກຄົນທີ່ວ່າຈະຢູ່ໃນໂຄງການ ຫຼື ບໍ່ຢູ່ໃນໂຄງການ ກໍບໍ່ໃຫ້ຄິດຢ້ານ ເພາະວ່າເພິ່ນມີປະສົບການໃນການຜ່າຕັດ. ຈັ່ງຊັ້ນເຮົາຕ້ອງໝັ້ນໃຈໃນທີມແພດ ທີມງານຂອງເພິ່ນ ທີ່ວ່າເພິ່ນເຮັດໃຫ້ການຜ່າຕັດທີ່ວ່າມີຄຸນນະພາບສູງ ບໍ່ຕ້ອງຄິດຢ້ານຫຼາຍ. ແລະ ນີ້ນະຄັບ ເປັນໜຶ່ງເຫດຜົນ ໜຶ່ງເຫດການເລີຍນະຄັບ. ເພາະສະນັ້ນເນີ້ຍ ຖ້າເກີດວ່າຢ່າງທີ່ຄຸນພີ່ເຂົາໄດ້ບອກມາແລ້ວນະ ວ່າໄມ່ວ່າຈະເປັນຜູ້ປ່ວຍໃນໂຄງການ ຫຼື ນອກໂຄງການກໍດີ ມີສະພາບແບບຄຸນພີ່ ໜັກກວ່າຄຸນພີ່ ມາປຶກສາທີ່ໂຮງໝໍມິດຕະພາບນະ ເຂົາມີທີມແພດທີ່ຈະໄດ້ຮັບການຮ່ວມມືກັນກັບໂຮງໝໍສິລິລາດນະຮະ ເພື່ອທີ່ຈະໃຫ້ຄຳປຶກສາ ແລ້ວກໍທຳການຮັກສາຕໍ່ໄປ ກໍເໝືອນຄຸນພີ່ນີ້ ແລ້ວກໍອີກ 52 ຄົນ 80 ຂໍ້ ຈະເປັນຍັງໄງ? ວັນທີ 7 ປິດງານ. ຄັບ ວັນທີ 7 ປິດງານຄັບ ທີ່ໂຮງແຮມດັບເບິນທຣີ. ແລ້ວຜົມກໍໄດ້ຂ່າວມາວ່າ ກໍຈະພາຄົນໄຂ້ທີ່ ຄັບ ຜ່າຕັດໄປດ້ວຍ. ຄັບ. ເປັນຈັ່ງໃດກັນແດ່ ພີ່ໆ FC ຫຼັງຈາກທີ່ໄດ້ເບິ່ງຄລິບວິດີໂອນີ້ແລ້ວ ຕັ້ງແຕ່ຕົ້ນຈົນຈົບເນາະ ພີ່ໆ FC ທາງບ້ານຄິດເຫັນແນວໃດ ຄອມເມັນບອກນ້ອງລີແດ່ ເລົ່າໃຫ້ນ້ອງລີຟັງແດ່ເນາະທຸກຄົນ. ສຳລັບນ້ອງລີເອງເນາະ ຮູ້ສຶກດີໃຈ ຮູ້ສຶກປາບປື້ມໃຈເນາະ ຮູ້ສຶກດີໃຈສຸດໆ ທີ່ມີໂຄງການດີໆແນວນີ້ເຂົ້າມາ ແບບຊ່ວຍເຫຼືອຄົນລາວເຮົາເນາະ ຮັກສາຟຣີເນາະທຸກຄົນເນາະ ຊຶ່ງເປັນໂຄງການທີ່ແບບດີສຸດໆເລີຍເນາະ. ແລ້ວຄລິບທີ່ນ້ອງລີເອງໄດ້ລວບລວມເອົາມານຳສະເໜີໃນມື້ນີ້ຍັງບໍ່ໝົດເດີ້ທຸກຄົນ ຂໍຢ້ຳອີກເທື່ອໜຶ່ງເນາະວ່າຍັງບໍ່ໝົດພຽງແຕ່ເທົ່ານີ້. ຖ້າຜູ້ໃດຢາກເບິ່ງເນາະ ສາມາດໄປເບິ່ງທີ່ຊ່ອງໄທລາວທູເກເຕີໄດ້ທຸກແພລດຟອມ ບໍ່ວ່າຊິເປັນເຟສບຸກ ຢູທູບ ແລ້ວກະຕິກຕັອກເນາະ ເພິ່ນກະໄດ້ລົງໄວ້ໃຫ້ເບິ່ງຫຼາຍຊ່ອງທາງເນາະ ແລ້ວແຕ່ຜູ້ໃດສະດວກເບິ່ງຊ່ອງທາງໃດເນາະທຸກຄົນ. ດຽວຈັກໜ້ອຍເນາະ ນ້ອງລີເອງຊິມາອ່ານຄວາມຄິດເຫັນຂອງຄົນລາວໃຫ້ຟັງເນາະທຸກຄົນ. ຊຶ່ງນ້ອງລີເອງຊິເວົ້າກ່ຽວກັບໂຄງການອີກໜ້ອຍໜຶ່ງເນາະ ເນື່ອງຈາກວ່າຢູ່ໃນຕົ້ນຄລິບນະ ນ້ອງລີເອງເວົ້າບໍ່ລະອຽດປານໃດເນາະ. ຊຶ່ງໂຄງການນີ້ເນາະ ເປັນໂຄງການ Love for Humanity by ສິລິລາດເນາະທຸກຄົນ. ຊຶ່ງປະເທດລາວເຮົາເປັນປະເທດທີສີ່ທີ່ເພິ່ນເຂົ້າມາຊ່ວຍເຫຼືອເນາະທຸກຄົນເນາະ ເຂົ້າມາຊ່ວຍຮັກສາຜູ້ປ່ວຍແບບຟຣີເນາະ. ຊຶ່ງການເຂົ້າມາເທື່ອນີ້ເນາະ ກໍເປັນການເຮັດວຽກຮ່ວມມືກັນເນາະ ລະຫວ່າງທີມແພດທາງຝັ່ງໄທກັບທີມແພດທາງຝັ່ງລາວ. ຊຶ່ງທີມແພດທາງຝັ່ງໄທກໍຄືມາຈາກໂຮງພະຍາບານສິລິລາດເນາະ. ສຳລັບທີມແພດທາງຝັ່ງລາວເຮົາກໍແມ່ນມາຈາກໂຮງໝໍມິດຕະພາບເນາະທຸກຄົນເນາະ ຊຶ່ງແບບດີແຮງເນາະທຸກຄົນເນາະ. ນ້ອງລີເອງຊື່ນຊົມທັງທີມແພດທາງຝັ່ງໄທ ແລ້ວກະທີມແພດທາງຝັ່ງລາວເຮົາເນາະ ຂໍຊື່ນຊົມ ແລ້ວກະຂໍຂອບໃຈແທນອີ່ຫຼີເນາະທຸກຄົນເນາະ. ແລ້ວສາເຫດນະທຸກຄົນ ນ້ອງລີເອງເຂົ້າໃຈວ່າເປັນຫຍັງບາງຄົນນະ ເພິ່ນຄືໄຫ້ ແລ້ວກະຂອບໃຈສຸດໆເນາະ. ຊຶ່ງນ້ອງລີເອງເຊື່ອວ່າເພິ່ນດີໃຈສຸດໆທຸກຄົນ. ເພາະວ່າຫຍັງ ເພາະວ່າຫຍັງນ້ອງລີເອງຈຶ່ງເຂົ້າໃຈທຸກຄົນຮູ້ບໍ່? ເພາະວ່ານ້ອງລີນະໃຫຍ່ມາກັບແມ່ຜູ້ທີ່ເຈັບຂໍ້ທຸກຄົນ ເຈັບຂໍ້ຫັ້ນນະເນາະ ເຈັບຂໍ້ຂາເນາະທຸກຄົນ ແລ້ວກະປວດແອວເນາະ. ນ້ອງລີເອງໃຫຍ່ມາກັບແມ່ທີ່ມີອາການແບບນີ້ເນາະ ແລ້ວພໍປ່ວຍແຮງໆ ແລ້ວກະຄືວ່າແຫຼະ ງົບໃນການຮັກສາຂອງຄົນເຮົາມັນບໍ່ຄືກັນຊີ້ນະທຸກຄົນ. ຄົນທີ່ເພິ່ນມີເງິນກະ ໂອ້ ໄປຜ່າຕັດ ໄປນູ້ນໄປນັ້ນໄປນີ້ ໃຫ້ມັນຈົບໆໄປຊີ້ນະເນາະ. ແຕ່ດ້ວຍຄວາມທີ່ຜ່າຕັດນະ ມັນໄດ້ໃຊ້ທຶນໃຊ້ເງິນຄ່ອນຂ້າງຫຼາຍຊີ້ນະເນາະທຸກຄົນ. ແລ້ວພໍມີໂຄງການດີໆແນວນີ້ເຂົ້າມາຊ່ວຍເຮົາຊີ້ນະ ຜູ້ທີ່ເຈັບຈັ່ງຊີ້ນະທຸກຄົນ ປາດ ນ້ອງເອງຮູ້ເລີຍວ່າເພິ່ນຮູ້ສຶກຄືແບບຟ້າປະທານເລີຍເນາະ. ເພາະວ່າຫຍັງ? ເພາະວ່ານ້ອງລີເອງນະ ກໍເປັນຄົນໜຶ່ງທີ່ເຈັບກ່ຽວກັບແບບພວກຂໍ້ ພວກກະດູກອັນນີ້ເນາະ. ນ້ອງລີເອງເປັນຄົນທີ່ບໍ່ໄດ້ແຂງແຮງເດີທຸກຄົນເນາະ ບໍ່ໄດ້ແຂງແຮງ ແລ້ວກະຊິເຮັດວຽກໜັກ ແບບຍໍເຂົ້າຍໍຂອງຈັ່ງຊີ້ແມ່ນບໍ່ໄດ້ເນາະທຸກຄົນ. ນ້ອງລີເອງບໍ່ສາມາດເຮັດໄດ້ ເນື່ອງຈາກວ່າເປັນຄົນທີ່ເຈັບຫຼັງ ປວດ ແບບປວດແຮງໆຫັ້ນນະທຸກຄົນ. ນັ່ງຖ່າຍຄລິບແນວນີ້ກໍຍັງຮູ້ສຶກປວດຊີ້ນະເນາະ. ແລ້ວນ້ອງລີເອງກໍເລີຍເຂົ້າໃຈເນາະ ເວລາຄົນທີ່ເຈັບປວດຂໍ້ ຕາມຂໍ້ແຂນ ຂໍ້ຂາ ຂໍ້ຕາມກະດູກຈັ່ງຊີ້ນະ ນ້ອງລີເອງເຂົ້າໃຈເລີຍວ່າຄວາມເຈັບປວດມັນບໍ່ສາມາດອະທິບາຍໄດ້ວ່າມັນເຈັບສ່ຳໃດເນາະ. ສຳລັບໃຜທີ່ບໍ່ເຄີຍເປັນ ບໍ່ເຄີຍມີອາການຊີ້ນະ ຊິບໍ່ຮູ້ວ່າມັນທໍລະມານສ່ຳໃດໃນການໃຊ້ຊີວິດເນາະທຸກຄົນ. ແລະ ນ້ອງລີເອງກໍຂໍຂອບຄຸນເນາະ ນຳໂຄງການດີໆແນວນີ້ເນາະ ຊຶ່ງນ້ອງລີເອງກໍບໍ່ຮູ້ມາກ່ອນທຸກຄົນ ວ່າເພິ່ນມີໂຄງການແນວນີ້ເນາະ. ຖ້າຫາກນ້ອງລີເອງຮູ້ກ່ອນລ່ວງໜ້າຊີ້ນະ ນ້ອງລີເອງກໍຊິສະໝັກເຂົ້າໄປ ແລ້ວກໍໄປລອງປຶກສາກັບຄຸນໝໍຊີ້ນະເນາະທຸກຄົນ. ເພາະວ່າໝໍເພິ່ນມາແຕ່ໄທເນາະ ເພິ່ນມີປະສົບການ ມີປະສົບການໃນການຜ່າຕັດຈັ່ງຊີ້ນະເນາະ. ແລະ ຖ້າຫາກນ້ອງລີເອງໄດ້ໂອກາດໄປປຶກສາ ໄປເລົ່າອາການໃຫ້ເພິ່ນຟັງຊີ້ນະ ກໍຊິມີໂອກາດໃນການຕັດສິນໃຈທີ່ຊິຮັກສາແບບໃດແບບໃດ ຕາມສະເຕັບສະເຕັບໄປເນາະທຸກຄົນ. ແຕ່ອັນນີ້ນ້ອງລີເອງບໍ່ຮູ້ເນາະ ແຕ່ພໍມາຮູ້ກະ ໂຄງການນີ້ເພິ່ນຈົບໄປແລ້ວໃນປີນີ້ເນາະທຸກຄົນ ບໍ່ຮູ້ວ່າຊິມີມາອີກປີໃດເນາະທຸກຄົນເນາະ. ນ້ອງລີເອງກໍຍັງບໍ່ຮູ້ເດີ້ວ່າອາການທີ່ນ້ອງລີເອງເປັນຢູ່ມັນຄືອີ່ຫຍັງເນາະທຸກຄົນ ເພາະວ່ານ້ອງລີເອງໄປກວດມາເບິດແລ້ວຢູ່ລາວເຮົານີ້ນະເນາະ. ອັນທີ່ຍັງບໍ່ໄດ້ໄປເຮັດກໍຄືຍັງມີແຕ່ຈັດກະດູກເທົ່ານັ້ນທີ່ຍັງບໍ່ໄດ້ໄປເຮັດເນາະ. ສຳລັບຕວດພາຍໃນຄົບ 32 ຄົບ ກວດຄົບວົງຈອນຫັ້ນນະ ແມ່ນນ້ອງລີເອງເຮັດມາໝົດລະ ທັງເອັກຊະເຣ ທຸກຢ່າງເລີຍນະ ຄົບວົງຈອນຂອງຮ່າງກາຍ ຕວດມາໝົດລະ. ປາກົດວ່າເພິ່ນບອກວ່າບໍ່ໄດ້ເປັນອີ່ຫຍັງເລີຍເນາະທຸກຄົນ. ນ້ອງລີເອງເວົ້າວ່າເປັນໄປບໍ່ໄດ້ ຖ້າບໍ່ເປັນອີ່ຫຍັງ ຖ້າບໍ່ເປັນມັນຄືເຈັບຊີ້ນະທຸກຄົນເນາະ. ແລ້ວເອັກຊະເຣເບິ່ງກະດູກເນາະ ເພິ່ນບອກວ່າກະບໍ່ໄດ້ບິດ ບໍ່ໄດ້ບ້ຽວ ບໍ່ອີ່ຫຍັງເນາະ ມັນປົກກະຕິ. ຖ້າຖາມວ່າເປັນກະດູກທັບເສັ້ນບໍ່ ໝໍເພິ່ນບອກວ່າອາຍຸສ່ຳນີ້ບໍ່ເປັນເດັດຂາດວ່າຊັ້ນທຸກຄົນເນາະ. ລະຍັງອີກສິ່ງດຽວທີ່ນ້ອງລີເອງບໍ່ໄດ້ເຮັດກໍຄືໄປຈັດກະດູກເນາະ. ນ້ອງລີເອງກໍໄດ້ປຶກສາໝໍຈັດກະດູກ ເພິ່ນບອກວ່າໃຫ້ເອົາອັນທີ່ເຮົາເອັກຊະເຣແລ້ວມັນເຫັນກະດູກເຮົາຫັ້ນນະ ໄປໃຫ້ເພິ່ນເບິ່ງເນາະ ແລ້ວເພິ່ນກະຊິພິຈາລະນາ ແລ້ວເພິ່ນກະຊິອັນນັ້ນວ່າຊັ້ນເນາະ. ນ້ອງລີເອງກະຍັງບໍ່ຮູ້ ຍັງຕັດສິນໃຈບໍ່ໄດ້ວ່າຊິໄປຫາເພິ່ນບໍ່ຊີ້ນະເນາະທຸກຄົນ. ກະດຽວຈັ່ງໃດຊິມາອັບເດດໃຫ້ຟັງເນາະ ຖ້າຫາກຊິໄດ້ໄປໄວໆນີ້. ໂອເຄ ເວົ້າຍາວມາດົນເຕີບ ດຽວຊິອ່ານຄອມເມັນຂອງຄົນລາວຜູ້ທີ່ບໍ່ໄດ້ກ່ຽວຂ້ອງອີ່ຫຍັງກັບການຮັກສາ ແຕ່ວ່າໄດ້ມາເຫັນຄລິບວິດີໂອນີ້ເນາະທຸກຄົນເນາະ. ຊຶ່ງຄວາມຮູ້ສຶກຂອງຜູ້ທີ່ຮັກສາເຮົາກໍຟັງໄປແລ້ວເນາະ ຢູ່ໃນຄລິບ. ບັດທີນີ້ມາຟັງຄວາມຄິດເຫັນຂອງຄົນລາວແທ້ໆ ທີ່ບໍ່ໄດ້ກ່ຽວຂ້ອງ ບໍ່ໄດ້ຮັບ ບໍ່ໄດ້ຜົນ ບໍ່ໄດ້ມີສ່ວນໄດ້ສ່ວນເສຍໃນໂຄງການນີ້ ເພິ່ນຊິຮູ້ສຶກແນວໃດເນາະທຸກຄົນ. ຄືຈັ່ງຄອມເມັນນີ້ເນາະ ເພິ່ນບອກວ່າ ຂໍຂອບໃຈທ່ານໝໍ ແລະ ທີມແພດໄທ ຮ່ວມມືກັບທ່ານໝໍ ແລະ ທີມແພດລາວເນາະ ເພື່ອຊ່ວຍເຫຼືອຜ່າຕັດໃຫ້ຄົນລາວຈົນສຳເລັດ ຈົນເຫັນຈົນນ້ຳຕາໄຫຼ. ຂໍໃຫ້ໂຄງການຕາມຮອຍພະສາສະດານີ້ ຈົ່ງສືບສານປົວຜູ້ປ່ວຍຕໍ່ໄປເດີ້ເນາະທຸກຄົນ. ກໍຄືຢາກໃຫ້ໂຄງການນີ້ເນາະ ສືບສານແບບໄປເລື້ອຍໆເນາະ ປິ່ນປົວຜູ້ປ່ວຍເນາະທຸກຄົນ. ຄອມເມັນນີ້ເນາະ ເພິ່ນບອກວ່າ ຄອມເມັນຕໍ່ມາເນາະ ໃນນາມຄົນລາວເນາະ ຂໍຂອບໃຈທີມແພດໝໍທາງໄທຫຼາຍໆເດີ້. ຄອມເມັນນີ້ເນາະ ເພິ່ນບອກວ່າ ສາທຸ ເສຍດາຍບໍ່ຮູ້ວ່າເພິ່ນມາຊ່ວຍ ຖ້າຮູ້ຊິໄປຂໍໃຫ້ທ່ານໝໍຊ່ວຍ ຂໍໃຫ້ທ່ານໝໍຊ່ວຍເນາະ ເຈັບມາຫຼາຍປີແລ້ວ ບໍ່ມີເງິນປິ່ນປົວ ຄັນມີເທື່ອໜ້າຂໍໃຫ້ແຈ້ງກ່ອນເດີ ຈະໄປຫາທ່ານໝໍ. ນີ້ທຸກຄົນ ຄືມີຫຼາຍຄົນທີ່ບໍ່ຮູ້ເນາະ ຄືເຮົາກະຫຼິ້ນໂຊຊຽວແຫຼະເນາະທຸກຄົນ ແຕ່ວ່າບາງເທື່ອຂ່າວທີ່ເພິ່ນກະຈາຍມາຫັ້ນນະ ມັນບໍ່ຂຶ້ນຟີດ ມັນບໍ່ຂຶ້ນຟີດເຮົາ ມັນບໍ່ທົ່ວເຖິງຊີ້ນະເນາະ ກະບໍ່ຮູ້ວ່າຊິເຮັດແນວໃດເວີຍເນາະ. ມັນກະສ່ຳນີ້ນະທຸກຄົນ. ຄອມເມັນນີ້ເນາະ ເພິ່ນບອກວ່າ ທ່ານໝໍ ແລະ ທີມແພດທຸກໆທ່ານ ຄືເທວະດາເດີນດິນທີ່ລົງມາຊ່ວຍຄົນເຈັບ. ວ່າແມ່ນອີ່ຫຼີເນາະທຸກຄົນເນາະ ທ່ານໝໍ ດັອກເຕີ ຈັ່ງຊີ້ນະເນາະ ທີມແພດທຸກໆຄົນກໍຄືເພິ່ນຄືຮີໂຣຂອງເຮົາອີ່ຫຼີເນາະທຸກຄົນເນາະ ວ່າຊິເຈັບໄຂ້ໄດ້ປ່ວຍມາແຕ່ຊິໃດ ສຸດທ້າຍແລ້ວກໍຕ້ອງໄດ້ເພິ່ງເພິ່ນອີ່ຫຼີເນາະ. ກະຊິປະມານນີ້ແຫຼະເດີທຸກຄົນ ສຳລັບຄລິບວິດີໂອນີ້ເນາະ ນ້ອງເລງກະຂໍຂອບໃຈທີມແພດທາງຝັ່ງລາວ ທາງຝັ່ງໄທ ທຸກໆຄົນທີ່ມີສ່ວນຮ່ວມໃນການຊ່ວຍເຫຼືອຮັກສາຜູ້ເຈັບເທື່ອນີ້ເນາະ ແລ້ວກະເທື່ອຕໍ່ໆໄປ. ດຽວຄລິບວິດີໂອນີ້ຂໍຕົວລາໄປກ່ອນທຸກຄົນ ດຽວເຈີກັນຄລິບໜ້າເດີ. ສະບາຍດີ ສະຫວັດດີເດີ.